ཡ་ཇུ་ལེ། དེ་ནས་ང་དང་དུས་རྒྱུན་ན་ཚོགས་ལ་དེ་ནས་སངས་རྒྱས་ཆོས་ཚོགས་མ་ཚར་གཅིག་འདོན་ནིན། སངས་རྒྱས་ཆོས་དང་ཚོགས་ཀྱི་མཆོག་རྣམས་ལ། བྱང་ཆུབ་བར་དུ་བདག་ནི་སྐྱབས་སུ་མཆི། བདག་གིས་མཆོད་སྦྱིན་བགྱིས་པའི་ཚོགས་རྣམས། འགྲོ་ལ་ཕན་ཕྱིར་སངས་རྒྱས་འགྲུབ་པར་ཤོག། ཡ་དེ་ནས་དུས་རྒྱུན་ན་ཚོགས་ལ་ངའི་ཨི་ཀ་དེ་རིང་ང་དང་དེ་ནས་ཞུ་ཅེས་སི་སྐོར་པོ་དེ་ནས་སི་ཀི་རིན་ནི་ཀ་ཉེ་ཞ་སྟན་ནིན། དེ་ནས་ང་དང་དེ་རིང་ངི་མཚམས་པོ་དེ་ནས་མདང་ང་དང་རྗེས་སུ་ཡི་རང་གི་སྐོར་པོ་དེ་ནས་ང་དང་ཞུས་ཀྱག། འོ་དེ་སྐྱོད་པ་སང་ད་དེ་རིང་ང་དང་ཡང་ཚར་གཅིག་མདང་ངི་དེ་ནས་རྗེས་སུ་ཡི་རང་གི་སྐོར་པོ་དོན་དག་མདོར་བསྡུས་ཤིག་ཞུས་ཟེར་ན་དེ་ནས་དེ་ཡོག་ན་ཞུ་ཡིན། དོན་དག་པོ་རྗེས་སུ་ཟེར་ན་རྗེས་སུ་ཟེར་ཅེས་པོ་ཨ་ནི་ང་དེ་རྟིང་ན་ཟེར་ཙོགས་ཤིག་ནོག། ད་ལ་དྭགས་སུ་ཞུ་ན་བོད་པས་ཟེར་ན་རྗེས་ལ། དེ་རྟིང་ན་ཟེར་མཁན་པོ་དེ་སྔན་ལ་ཅོ་ཚར་མཁན་ནི་དེ་ནས་དགེ་བ་ངུན། དེ་སྔན་ལ་ང་དང་རང་ཅོ་མཁན་ནི་དེ་ནས་དགེ་བ་ཡིན་ནའང་འདྲ། ཡང་ན་ཨ་ནི་མི་གཞན་མ་དེ་ཟུག་གི་ཅོ་ཚོར་མཁན་མཐོང་མཁན་ཨ་ནི་རྒྱུས་ཡོད་མཁན་ནི་དེ་ནས་དགེ་བ་ཡིན་ནའང་འདྲ། དེ་ངུན་ལ་ཞུས་ཟེར་ནོག། ད་རྗེས་སུ་ཡི་རང་ཞུ་ཅེས་སི་དོན་དག་པོ་དེའི་སྔན་ལ་ཅོ་ཚར་མཁན་ནི་དེ་ནས་དགེ་བ་ངུན་ལ་ཨ་ནི་ང་དང་ཡི་རང་ཟེར་ན་ད་ཡི་ཟེར་ན་སེམས་པོ་ཡིན་ནོག་ཡིན་ཅ་སེམས་པོ། ཡི་རངས་པ་ཟེར་ན་ད་དེའོ་ཐད་པོ་ཨ་ནི་དགའ་མོ་སྒོམ་ཅེས་པོ་ལ་ཨ་ནི་ཡི་རང་ཞུས་ཟེར་ནོག། སྐྱོད་པ་དེ་ནི་སྔན་མ་ཅོ་ཚར་མཁན་ནི་དེ་ནི་དགེ་བ་ངུན་ལ་ཡི་རང་ཅོ་ན་ཕན་ཐོགས་ཅི་ཡོད་ཀྱག་ཟེར་ན། དེ་ནི་སྔོན་ཚེ་དགེ་བ་གོང་དུ་འཕེལ་ལོ་ཞེས་ཟེར། སྔན་མ་ཅོ་མཁན་ནི་དེ་ནི་དགེ་བ་ངུན་གོང་འཕེལ་དུ་ཆ་ཅེས་དང་། མི་གཞན་མའི་ཨ་ནི་དགེ་བ་ཅོ་མཁན་པོ་ཡི་རང་ཅོ་ན་ང་དང་ང་དེ་ན་ཙོགས་ལ་ཨ་ནི་བསོད་ནམས་ཐོབ་ཅེས་སི་གི་དེ་ནི་ཕན་ཐོགས་ཡོད་མཁན་ནོག། འོ་དེ་སོང་པ་སང་ཨ་ནི་ད་ང་དང་དཔེ་ཆའི་ཚིག་པོའི་ནང་ཅི་ཡོད་ཀྱག་ཟེར་ན། ཕྱོགས་བཅུའི་རྒྱལ་བ་ཀུན་དང་ཨ་ནི་སངས་རྒྱས་སྲས། རང་རྒྱལ་རྣམས་དང་སློབ་དང་མི་སློབ་དང་། འགྲོ་བ་ཀུན་གྱི་བསོད་ནམས་གང་ལ་ཡང་། དེ་དག་ཀུན་གྱི་རྗེས་སུ་བདག་ཡི་རང་ཞུས་ཟེར། དོན་དག་པོ་ཕྱོགས་བཅུའི་སངས་རྒྱས་སུ་ངུན་ཡིན་འགྲོ། ད་ནང་བཞིན་སངས་རྒྱས་སྲས་ཞུ་ན་བྱང་ཆུབ་སེམས་དཔའ་བ་ཡིན་འགྲོ། རང་རྒྱལ་ངུན་ཡིན་འགྲོ། སློབ་དང་ཟེར་ད་ཉན་ཐོས། དེ་ནས་སློབ་པ་ངུན་ཡིན་འགྲོ། མི་སློབ་ཟེར་ན་དགྲ་བཅོམ་པ་ཡིན་ནོག། འོ་ད་ཁོང་ཀུན་གྱི་དེ་ན་ཙོགས་ལ་འགྲོ་བ་ཀུན་གྱི་ཟེར་ད་ང་དང་ཨ་ནི་འགྲོ་བ་སེམས་ཅན་དེ་ཚང་མའི་དགེ་བ་ཅོ་མཁན་པོ་ལ་ང་ཨ་ནི་ཡི་རང་ཅོ་ཡ་ཡོད་ཟེར་རེ། གང་ཟག་ལྔ་ཡི་དགེ་བ་ལ་རྗེས་སུ་ཡི་རང་བ་ཟེར། འོ་དེ་ཡིན་སོང་ཙང་མདང་ཞུ་མཁན་ཙོགས་ལ་ཨ་ནི་ཡི་རྗེས་སུ་ཡི་རང་གི་ཚུལ་པོ་ང་དང་ང་དེ་ནི་ཅོ་ཉན་ན་དེ་བ་ཁར་ཆའང་བཏང་མི་དགོས་ས། དཀའ་ལས་སང་དེ་སང་རྒྱབ་མི་དགོས་ས། ཨ་ནི་མི་གཞན་མའི་དགེ་བ་ཅོ་མཁན་པོ་ལ་སྐྱོན་བརྗོད་མ་ཅོ། མི་གཞན་པའི་དགེ་བ་ཅོ་མཁན་པོ་ལ་ཨ་ནི་ཕྲག་དོག་མ་ཅོ། མི་གཞན་པའི་དགེ་བ་ཅོ་མཁན་པོ་ལ་ཨ་ནི་འགྲན་བསྡུར་ཙོགས་མ་ཅོ། ང་དང་དེ་ལ་དེ་ནི་ཐད་པོ་དགའ་མོ་སྒོམ་ན་དེ་དང་མཉམ་པོ་མཉམ་པོ་ང་དང་ང་དེ་ནི་བསོད་ནམས་བསགས་ཅེས་སི་གི་ད་ཡན་ལག་ཅིག། འོ་ད་རྗེས་སུ་ཡི་རང་འོ་དེ་རྒྱུ་རེ་ནོག། བཞི་པ། ད་དེ་ནས་དེ་རིང་སོ་མ་ཞུ་ཅེས་པོ་ནོག། ཆོས་ཀྱི་འཁོར་ལོ་བསྐོར་བར་བསྐུལ་བ་ཟེར། དེ་གང་རྣམས་ཕྱོགས་བཅུའི་འཇིག་རྟེན་སྒྲོན་མ་དག་ཟེར་ན། དེ་ནས་ཕྱོགས་བཅུའི་ཀ་རུ་བཞུགས་ས་ཡོད་མཁན་ནི་དེ་ནས་འཇིག་རྟེན་གྱི་སྒྲོན་མ་ཟེར་ན། དེ་ལ་མ་ནོག་སྒྲོན་ན་ཡིན་ནོག་ཡི་ཚིག་པོ་ཟེར་ནོར་རེ་འདུག། སྒྲོན་མ་ཟེར་ན་སྒྲོན་མེ་མཆོད་མེ་ཟེར་ནོག། འོ་ཙོགས་སོ། འཇིག་རྟེན་ནི་དེ་ནས་ང་དང་མུན་པ་ཚང་མ་སེལ་ལ་མཛད་མཁན་ནི་ཨ་ནི་སྒྲོན་མེ་ཙོགས་ཀུན་སུ་ཡིན་ནོག། སངས་རྒྱས་ཀུན་ཡིན་ནོག་པ། སོང་པ། འཇིག་རྟེན་གྱི་སྒྲོན་མ་ཨ་ནི་ཡང་ན་སངས་རྒྱས་ཀུན་བྱང་ཆུབ་རིམ་པར་ཨ་ནི་སངས་རྒྱས་མ་ཆགས་ཉིད། མགོན་པོ་དེ་དག་བདག་གིས་ཐམས་ཅད་ལ། འཁོར་ལོ་བླ་ན་མེད་པ་བསྐོར་བར་བསྐུལ་ཟེར། དོན་དག་པོ་ཕྱོགས་བཅུ་ནས་བཞུགས་སུ་ཡོད་མཁན་ནི་དེ་ནི་སངས་རྒྱས་འཇིག་རྟེན་གྱི་སྒྲོན་མེ་དེ་ཚང་མ་ལ་ང་ཞུ་བ་ཕུལ་ལེད། ཨ་ནི་ཞུ་བ་ཅི་ཕུལ་ལེ་ཞུ་ན་ཨ་ནི་མགོན་པོ་ཞུ་བྱ་ད་སངས་རྒྱས་སྔོན་ལ་བདག་གིས་ཐམས་ཅད་ལ་འཁོར་ལོ་བླ་ན་མེད་པ་བསྐོར་བར་བསྐུལ་ཟེར་ནས་ཨ་ནི་ང་ཞ་དེ་ནས་ཅིག་འཁོར་བའི་ནང་ང་འཁོར་རེ་ཡོད་མཁན་ང་ཞ་འཁོར་བའི་ནང་ང་ཨ་ནི་ཅིག་རྒྱུས་མ་ཆགས་མཁན་ནི་དེ་ནས་ཅི་ཟེར་ཅེ་ནོག་ད་སེམས་ཅན་ཀུན་ལ་འཁོར་བ་པོ་ཀུན་ལ་ཨ་ནི་ཅིག་ཆོས་ཤིག་གསུང་བ་མཛད་ཟེར་རེ་ད་དོན་དག་པོ་དེ་ནོག་པ། ཨ་ནི་སངས་རྒྱས་ཀུན་ལ་དེ་ནི་ཁོང་ང་མ་ཆགས་པ་དང་ཨ་ནི་ཟེར་ཏེ་བྱང་ཆུབ་རིམ་པར་སངས་རྒྱས་མ་ཆགས་ཉིད་ཟེར་མཁན་པོ་ཆགས་ཐོགས་མེད་པ་ཟེར། ཆགས་ཐོགས་ཟེར་ན་ཆགས་ཟེར་ཏེ་འདོད་ཆགས་ཀྱི་ཁོངས་གཏོགས་ཡིན་ནོག། ང་དང་ཕྱོགས་གཅིག་ལ་དེ་ནི་ཆགས་མཁན་པའི་ཀ་ནི་ང་དང་ཡང་གནས་ཚུལ་གཞན་མ་ཅིག་ཤེས་བྱ་ལ་ཨ་ནི་ཨ་ཟུག་བར་ཆད་ཙོགས་གེགས་ཙོགས་ཆ་ཀྱང་དེ་ཟུག་ཨ་ནི་སངས་རྒྱས་ཀུན་ལ་དེ་ཟུག་གི་ཆགས་ཐོགས་ཀྱི་སྒྲིབ་པ་མེད་མཁན་ཨ་ནི་ཉོན་མོངས་དང་ཤེས་བྱའི་སྒྲིབ་པ་ཚང་མ་སྤངས་ཚར་མཁན་ཡིན་མཁན་པའི་ཀ་ནི་ད་ཉེ་ཞ་ཀུན་ལ་མི་མཁྱེན་བྱ་དང་ཨ་ནི་མི་ཤེས་བྱ་མེད་པ་ནོག། དེ་ཡིན་སོང་ཙང་དེ་ང་ཞ་ཀུན་ལ་ད་ཅི་ནང་མེད་ནང་ཨ་ནི་འཁོར་བ་ནས་ཐར་ཅེས་སི་གི་དེ་ནི་ལམ་དེ་ཟུག་བསྟན་ནས་ཨ་ནི་ཆོས་ཀྱི་འཁོར་ལོ་ཡང་ནས་ཡང་དུ་ད་ཨ་ནི་སྐོར་རིན་ཅིག་ཆོས་ཡང་ནས་ཡང་ཅིག་ཨ་ནི་གསུང་ངིན་བཞུགས་ས་མཛད་ཟེར་ར་ཙོགས་སི་གི་ད་ཞུ་བ་ཕུལ་ཏེ་ནོག། ད་འི་གཉིས་པོ་མཉམ་པོ་ཞུས་བཏང་ན་དེ་ནི་ཚེ་བའི་ལས་ལ་ཚོགས་ཆ་ཆ་ནོག། དོན་དག་པོ་ཆོས་ཀྱི་འཁོར་ལོ་བསྐོར་བ་བསྐུལ་བ་ཟེར་ན་ཆོས་འཁོར་བསྐོར་ར་མཛད། ཆོས་གསུང་བ་མཛད། བཀའ་ཆོས་སལ་ལ་མཛད་ཟེར་རེ་ད་ཞུ་བ་ཕུལ་ཅེས་པོ་ལ་ཨ་ནི་དེ་ཟུག་གི་སངས་རྒྱས་ནང་ཡ་བྱང་ཆུབ་སེམས་དཔའ་ནང་ཨ་ནི་དགེ་བའི་བཤེས་གཉེན་དེ་ཟུག་གི་ཆོས་གསུངས་ན་དེ་མི་མང་པོ་ཅིག་ལ་ཕན་ཐོགས་ས་ནོག་པ། དེ་ནི་མི་མང་པོ་ཅིག་ལ་ཕན་ཐོགས་མཁན་པའི་ཀ་ནི་དེ་ཟུག་གི་དེ་ནི་ང་དང་ཡང་བསོད་ནམས་བསགས་ཅེས་སི་གི་ད་ཆ་རྐྱེན་ཅིག་ཟེར་ན་མི་འདུག། བསོད་ནམས་བསགས་ཅེས་སི་གི་ཅི་ཟེར་ཟེར་ནོག་ད་ང་དང་ཏ་རི་ཀ་ཟེར་ར་མེད་ནོག་ཅིག་ལ་སྤྱོད་ཚུལ་ལས་ཅིག་སྤྱོད་ཚུལ་མི་འདྲ་བ་ཅིག་ཡོད་མཁན་པས་ན་བསོད་ནམས་བསགས་མཁན་ནི་དེ་ནི་བསགས་ཅེས་སི་གི་ཐབས་ཤེས་སྣ་མང་པོ་སྒོ་མང་པོ་ཨ་ནི་སྤྱོད་ཚུལ་མང་པོ་ཡོད་མཁན་པའི་ཀ་ནི་ཨ་ནི་ཐབས་ཤེས་ཅིག་ཡིན་ན་ཡིན་ནོག་གའོ། སངས་རྒྱས་དང་བྱང་ཆུབ་སེམས་དཔའ་ཀུན་ལ་ཨ་ནི་ཆོས་ཀྱི་འཁོར་ལོ་བསྐོར་ར་མཛད། ཆོས་གསུང་བ་མཛད་ཟེར་རེ་ཞུ་བ་ཕུལ་ཅེས་པོ། དེ་ནི་དྲུག་པ་པོ་མྱ་ངན་ལས་མི་འདའ་བར་ཨ་ནི་བཞུགས་སུ་གསོལ་བ་ཟེར་རེ། ད་དེ་མྱ་ངན་འདས་དོན་གང་བཞེད་དེ་དག་ལ། འགྲོ་བ་ཀུན་ལ་ཕན་ཕྱིར་བདེ་བའི་ཕྱིར། བསྐལ་པ་ཞིང་གི་རྡུལ་སྙེད་བཞུགས་པ་ཡང་། བདག་གིས་ཐལ་མོ་རབ་སྦྱར་གསོལ་བར་བགྱི་ཟེར། ད་སྤྱིར་བཏང་ནས་ཨ་ནི་སངས་རྒྱས་ཀྱི་གོ་འཕང་ཐོབ་ཚར་ནས་ཀྱི་ད་ང་དང་དཔེར་ན་བདག་ཅག་གི་སྟོན་པ་སངས་རྒྱས་ཤཱཀྱ་ཐུབ་པ་འཛམ་བུ་གླིང་ང་ཨ་ནི་ཆོས་གསུང་བ་སྤྲུལ་སྐུའི་རྣམ་པ་ཅན་ནས་ཕེབས་ས་མཛད་ཀྱག་པ། ཡིན་ན་ཡང་ཁོང་ཨ་ནི་ལོ་80་མ་ནེ་མ་བཞུགས་ཀྱག། ལོ་80་བཞུགས་སའི་སྟིང་ན་ཨ་ནི་ཁོང་ང་མྱ་ངན་ལས་འདས་ཀྱག། དེ་ན་ཙོགས་ལ་དེ་ནས་སངས་རྒྱས་ཀྱི་སྤྲུལ་པ་ག་ཟུག་ཞིག་ང་དང་མིའི་ཚུལ་བཟུང་སེ་མིའི་རྣམ་པ་སྟན་ནས་ཕེབས་ན་ང་དང་མི་ངོ་ནས་སྤྱོད་ཚུལ་པོ་དེ་ན་སྐྱོན། མི་ངོ་ནས་ཨ་མ་སྐྱེ་ཡ་ཙོགས་ལ་ཁོང་ནང་ཨ་མ་སྐྱེ་ཀྱག། མི་ངོ་ནས་ཡོན་ཏན་སྦྱང་ང་ཙོགས་ལ་ཁོང་སངས་རྒྱས་ཀྱི་སྤྲུལ་པ་ཡིན་ན་ཡོན་ཏན་སྦྱང་དགོས་ཟེར་ཀྱག། དེ་ནས་ང་དང་མི་ངོ་ཤི་ཡ་ཙོགས་ལ་སངས་རྒྱས་ཀྱི་སྤྲུལ་པ་ངོ་ནང་ཡང་ཁོ་མྱ་ངན་ལས་འདས་ཟེར་ཀྱག། ཡིན་ནའང་ང་དང་དེ་ནས་བསོད་ནམས་བསགས་སེ་གསོལ་བ་བཏབ་ན་ཡང་སྐུ་ཚེ་ཡུན་རིང་པོ་བཞུགས་ཅེས་དང་དེ་ཟུག་གི་ཁྱད་ཡོད་ཁ་པའི་ཀ་ནས་དེ་ནས་སངས་རྒྱས་མྱ་ངན་འདས་དོན་གང་བཞེད་དེ་དག་ལ་ཟེར་ན་ད་སངས་རྒྱས་ཀུན་ནི་ད་མང་པོ་འདུག་མ་འདུག་མི་འདུག་ད་མགྱོགས་ས་རིག་ཨ་ནི་ཆ་ན་རྒྱ་ལོག་ས་ན་ཁོང་ང་སྐྱེ་འཆིའི་རང་དབང་ཡོད་ཀྱག། སྐྱེ་ཆ་ལ་རང་དབང་ཡོད་ཀྱག་ནོག། འཆི་བ་ལ་རང་དབང་ཡོད་ཀྱག་ནོག། ག་རུ་སྐྱེ་ན་དེ་ལ་རང་དབང་ཡོད་པ་སང་ད་ཨི་འཛམ་བུ་གླིང་པའི་ཀ་ཡ་ཨ་ནི་ཨི་ལུང་པའི་ནང་ད་དེ་ཙམ་འདུག་མ་འདུག་མི་འདུག་ད་གཞན་མ་ཅིག་ག་ཆ་ན་རྒྱ་ལོག་བསམ་མཁན་ནི་དེ་ནི་དེ་ཟུག་གི་ཐུགས་བསམ་འཁོར་མཁན་དང་ད་མྱ་ངན་ལས་འདས་ན་ད་རྒྱ་ལོག་བསམ་མཁན་ནི་དེ་ཟུག་གི་དེ་ནི་ཐུགས་བསམ་འཁོར་མཁན་ཀུན་ལ་ཞུས་སེ་ནོག། ད་གང་བཞེད་དེ་དག་ལ། འགྲོ་བ་ཀུན་ལ་ཕན་པའི་ཕྱིར་ཟེར། ད་འགྲོ་བ་ཟེར་ན་ང་དང་སེམས་ཅན་ཀུན་ལ་ཟེར་རེ་ནོག། ང་དང་ཀུན་ལ་ཕན་ཅེས་སི་གི་དོན་དག་ལ་ང་དང་ཚོ་འཕྲལ་དུ་ཕན་པ་དང་ཕུགས་ལ་ཡང་ནི་ང་ཚོ་སྐྱིད་པོ་ཡོང་ཅེས་ལ་དོན་དག་ལ་འགྲོ་བ་ཀུན་ལ་ཕན་ཞིང་བདེ་བའི་ཕྱིར། བསྐལ་པ་ཞིང་གི་རྡུལ་སྙེད་བཞུགས་པ་ཡང་། ད་བསྐལ་པ་ནས་བསྐལ་པ་བར་དུ་ད་བཞུགས་ས་མཛད་ཟེར་རེ་ང་ཐལ་མོ་སྦྱར་ཏེ་དེ་ནི་གསོལ་བ་བཏབ་པ་ཡོད་ཟེར་རེ། འོ་ད་དེ་གཉིས་པོ་ནོག་གའོ། དེ་ནི་སངས་རྒྱས་དང་བྱང་ཆུབ་སེམས་དཔའི་སྤྲུལ་པ་དེ་ཟུག་ད་ཅིག་མྱ་ངན་ལས་མ་འདས་སེ་བཞུགས་ན་ཨ་ནི་དེ་སེམས་ཅན་ཀུན་ལ་དེ་ནི་ཆོས་གསུངས་སེ་ལམ་བསྟན་ནས་ཨ་ནི་ཆོས་སི་དོན་དག་ཀུན་གྲོལ་ལེ་བཤད་ན་དེ་མི་དེ་ཙམ་ཞིག་ལ་ཕན་ཐོགས་ས་ནོག། དེ་ཕན་ཐོགས་ན་དེ་ནི་དེ་ནའོ་འགྲིག་སེ་ནོག། ད་ཨི་གཉིས་པོ་དོན་དག་པོ་ང་དང་ཨི་སྐྱོད་དོ་ནོག། དཔེར་ན་ མང་ཆེ་ཅིག་ང་དང་མཁྱེན་ནོག་པ། བཀའ་ཆོས་དཔེར་ན་རྒྱལ་བ་རིན་པོ་ཆེ་གི་བཀའ་ཆོས་རྡོ་རྗེ་གདན་ལ་ཡ་དུས་འཁོར་དབང་ཆེན་སལ་ཏེ་ན་ཡིན་འགྲོ། ང་དང་ལ་དྭགས་ལ་དུས་འཁོར་དབང་ཆེན་སལ་ཏེ་ན་ཡིན་འགྲོ། བཀའ་ཆོས་ཅི་ཟིག་སལ་ནང་དེ་རྒྱུ་རྟིང་པོ་ལ་བཀའ་ཆོས་སི་རྟིང་པོ་ལ་བརྟན་བཞུགས་ཟེར་རེ། གཉིས་པོ་ལ་མིན་བ། འོ་ད་དེ་ནང་ནས་ད་ང་དང་ཡན་ལག་ལྔ་པ་ཆོས་འཁོར་བསྐོར་བ་སྐུལ་ཅེས་པོ། ང་དང་རང་གི་ཁ་ཏང་ང་དང་རྒྱལ་བ་རིན་པོ་ཆེ་མཇལ་ལེ་ཆོས་སལ་ལ་མཛད་མ་ཞུ་ནང་། དེ་ནས་ཚོགས་པ་རེ་གི་ཞུས་སེ་ཡོད་འགྲོ། ང་དང་ནང་པའི་ཚོགས་འདུ་སི་ཞུས་སེ་ཡོད་འགྲོ། དགོན་པའི་ཚོགས་འདུ་སི་ཞུས་སེ་ཡོད་འགྲོ། ཡང་ཡང་སྦྱིན་བདག་གུན་ནི་ཞུས་སེ་ཡོད་འགྲོ། དེ་ནས་ཁོང་ནི་ཞུ་མཁན་ཙོགས་ལ་ང་དང་ཡང་སང་དེ་ནས་དེ་ཙོགས་སི་གསུང་ཆོས་སི་དེ་ནང་ང་དེ་ནས་ཞལ་འདེབས་རེ་ཕུལ་རེ། འོ་ད་དེ་ལ་ནི་བླ་མ་རིན་པོ་ཆེ་ཨི་ཟུག་གི་ཕེབས་སེ་ཨི་ཀ་བཀའ་ཆོས་སལ་ཅེས་པོ་མ་རྒྱལ་ལ་སོང་ང་ལ་བསམ་སེ་སེམས་ཐད་པོ་སྒོམ་སེ་ང་དང་ཡང་སང་དེ་ནས་བཀའ་ཆོས་ཞུ། བཀའ་ཆོས་ཞུ་ཅེས་ལ་དེ་ནས་ཡང་ཞལ་འདེབས་དེ་ཟུག་ཕུལ། དམངས་ཆ་དེ་ཟུག་ཕུལ་དེ་ཟུག་བྱས་ན་དེའོ་ཆོས་འཁོར་བསྐོར་བ་སྐུལ་བའི་གི་ཁུངས་ལ་ཆ་ནོག། དེ་ནས་ཟུར་དུ་ཡང་བརྟན་བཞུགས་ཀྱི་གྲ་སྒྲིག་གི་ཚུལ་དུ་ཟུར་དུ་མཛད་དེ་ནོག་པ། བརྟན་བཞུགས་ཀྱི་དོན་དག་པོ་ང་དང་དག་སི་ཉེ་ནས་ཡན་ལག་དྲུག་པ་པོ་མྱ་ངན་ལས་མི་འདའ་བ་དེ་ནས་གསོལ་བ་བཏབ་ཅེས་སི་གི་ཁུངས་ཟིན་ནོག། སོང་པ། གསུང་ཆོས་ཞུ་ཅེས་པོ་དང་གཅིག། གསུང་ཆོས་ཞུ་ཡི་མ་ཟད་དེ་ནས་བླ་མ་སྐུ་ཚེ་བརྟན་ནས་དེ་ནས་བཞུགས་ས་མཛད་ཟེར་རེ་དེ་ནས་གསོལ་འདེབས་ཞུ་ཅེས་པོ་ལ་མྱ་ངན་ལས་མི་འདའ་བ་གསོལ་བ་བཏབ་པ་ཞུས་སེ། འོ་དེ་སྐྱོད་པ་སང་དེ་རེ་རེ་ལ་དེ་ནས་བསོད་ནམས་དཔག་ཏུ་མེད་པ་བསགས་ཀྱག། ད་མདང་ནི་ང་དང་མགོ་ནས་ཕྱག་འཚལ་བ་དང་མཆོད་པ་ཕུལ་ཅེས་དང་བཤགས་པ་ཞུ་ཅེས་དང་དགེ་བ་ལ་རྗེས་སུ་ཡི་རང་བྱེད་ཅེས་དང་ཆོས་ཀྱི་འཁོར་ལོ་དེ་ནས་བསྐོར་བ་མཛད་ཟེར་ནས་ཞུ་བ་ཕུལ་ཅེས། ཆོས་མདོར་བསྡུ་ན་ཆོས་གསུང་བ་མཛད་ཟེར་རེ་ད་ཞུ་བ་ཕུལ་ཅེས་དང་ཆོས་གསུང་ཅེས་ཟེར་གི་དེ་ནས་སྦྱིན་བདག་བྱེད་ཅེས་དང་དེ་སྐོར་གུན་ཆོས་ཀྱི་འཁོར་ལོ་བསྐོར་བ་མཛད་ཟེར་གི་ཡན་ལག་དེ་ཁུངས་ལ་ཆ་ནོག། དེ་ན་ཙོགས་ལ་དེ་ནས་ད་སྐུ་ཚེ་བརྟན་པོ་བཞུགས་ས་མཛད་ཟེར་བརྟན་བཞུགས་ཕུལ་ཅེས་དང་དེ་ནས་ཁོང་གི་བརྟན་པར་བཞུགས་ཅེས་ཟེར་གི་དོན་དག་ལ་ང་དང་དེ་ནས་ཡང་ཞབས་རིམ་དེ་ཟུག་སྒྲུབ་ཅེས་དང་དེ་ནས་ཁོང་གི་བཀའ་སལ་མཁན་པོ་ནང་བཞིན་ང་དང་དེ་ནས་བཀའ་བཞིན་དུ་སྒྲུབ་ཅེས་དེ་གུན་ད་བླ་མ་སྐུ་ཚེ་བརྟན་ཅེས་ཟེར་གི་ཅི་ཟེར་ཆོག་ནོག། མཐུན་རྐྱེན་ཞུ་ན་མི་འདུག། བླ་མ་སྐུ་ཚེ་བརྟན་ཅེས་ཟེར་གི་ད་ཅ་ལག་ཞུ་ན་མི་འདུག། ད་དེ་ཡོད་ན་མེད་ན་བོ་འོ་དེ་གུན་གྱུར་རེ་རྒྱ་ལ་སྒྲུབ་པའི་མཆོད་པ་ཟེར། འོ་དེ་མཆོད་པ་སང་ང་ས་ཡན་ལག་དྲུག་པ་བོ་མྱ་ངན་ལས་མི་འདའ་བ་གསོལ་བ་བཏབ་ཅེས་ཟེར་ན་མི་འདུག། སྐུ་ཚེ་བརྟན་པོ་ཟེར་ནས་དེ་ནས་བཞུགས་ས་མཛད་ཟེར་རེ་ཞུ་བ་ཕུལ་ཅེས་ཟེར་ནོག། ད་དེ་ནས་ཐ་མ་བོ་ཡན་ལག་དྲུག་པ་དེ་ནས་བསྔོ་བ། ཡན་ལག་དྲུག་པ། དེ་སྔན་ལ་དེ་ནས་ཡན་ལག་བདུན་པ་བོ་དེ་སྔན་ལ་སྔོན་མ་དྲུག་བཅོ་ཚར་མཁན་བོའི་དགེ་བ་བོ་བསྔོ་བ་བཅོ་ཅེས་པོ་ལ་དེ་ནས་བསྔོ་བའི་ཡན་ལག། བདུན་པ་དེ་ཡན་ལག་སྔོན་མ་དྲུག་ཟེར་ན་དེ་སྔན་ལ་ང་དང་ཅི་ཅི་བཅོ་ཚར་ཀྱག་ཟེར་ན། ཕྱག་འཚལ་ཅེས་པོ་ཚར་ཚར་ཀྱག། མཆོད་པ་ཕུལ་ཅེས་སི་སྐོར་པོ་ང་དང་ཞུས་ཚར་ཀྱག། བཤགས་པ་ཞུ་ཅེས་སི་སྐོར་པོ་ང་དང་ཞུས་ཚར་ཀྱག། རྗེས་སུ་ཡི་རང་དགེ་བ་ལ་རྗེས་སུ་ཡི་རང་བཅོ་ཅེས་སི་སྐོར་པོ་ང་དང་ཞུས་ཟིན་ནོག། དེ་ནས་སྐུལ་བ་ཟེར་ཏེ་ཆོས་འཁོར་བསྐོར་བ་སྐུལ་ཅེས་པོ་ང་དང་ཞུས་ཟིན་ནོག། མྱ་ངན་ལས་མི་འདའ་བ་གསོལ་བ་བཏབ་ཅེས་སི་སྐོར་པོ་ང་དང་ཞུས་ཟིན། ད་དེ་ལ་བརྟེན་ནས་ཡང་ང་དང་དགེ་བ་ག་ཚོད་ཙམ་ཞིག་བསགས་ཡོད་ན་དེ་དགེ་བ་ཚང་མ་ཡང་ཕྱག་འཚལ་བ་དང་མཆོད་ཅིང་བཤགས་པ་དང་རྗེས་སུ་ཡི་རང་བསྐུལ་ཅིང་གསོལ་བ་དང་དགེ་བ་ཅུང་ཟད་བདག་གིས་ཅི་བསགས་པ་ཟེར་ན། ད་དེ་ཚོ་ལ་བརྟེན་ནས་ང་དགེ་བ་ཅི་ཞིག་བསགས་ཡོད་ན་དེ་དགེ་བ་བསགས་མཁན་པོ་ཚང་མ་ཐམས་ཅད་བདག་གིས་བྱང་ཆུབ་ཆེན་པོར་བསྔོ། དེ་ངས་བྱང་ཆུབ་ཆེན་པོ་ཞུ་ན་སངས་རྒྱས་ཀྱི་གོ་འཕང་ཞུ་ཟེར། དེ་ཙོགས་ཤིག་གི་དེ་ནས་སངས་རྒྱས་ཀྱི་གོ་འཕང་ཐོབ་ཅེས་ཤིག་གི་རྒྱུ་ལ་ངས་བསྔོ་བ་ཡོད། ད་བསྔོ་བ་བཅོ་ན་ཕན་ཐོགས་པོ་དེ་ནས་དམིགས་བསལ་ལས་ཅི་ཡོད་ཀྱག་ཞུ་ན། ཁོ་ང་དང་རྒྱ་མཚོའི་ནང་ལ་ཆུའི་ཐིགས་པ་ཅིག་གི་འགྲེལ་བ་བརྒྱབ་པ་ཡིན་ན་རྒྱ་མཚོ་དེ་མ་ཟད་བར་དུ་དེ་ནས་དེ་ཙོགས་ཤིག་གི་ཆུའི་ཐིགས་པ་དེ་མི་ཟད་ཟེར་ནས་གསུངས་ཡོད་མཁན་ཙོགས་ལ། ང་དང་སངས་རྒྱས་ཀྱི་གོ་འཕང་ཐོབ་པའི་གི་རྒྱུ་ལ་བསྔོ་བ་ཡིན་ན་ད་དེ་ལ་ལྷག་པའི་གི་བསྔོ་བ་དང་དེ་ལ་ལྷག་པའི་གི་ཐོབ་རྒྱུ་ཅིག་ང་དང་མེད་པ་ནོག། ད་དེ་བསྔོ་བ་ཡིན་ན་ཡང་བར་རུ་བར་རུ་ལ་ཧྲོ་ཙོགས་བྱུང་ཅེས་ནང་དེ་ནས་དེ་ཟུག་གི་ཡང་དགེ་བ་མང་པོ་ཅིག་མེད་མཁན་ཆ་ཅེས་ཤིག་གི་དེ་ནས་གནས་སྟངས་ཅིག་ཡང་ཡོད་དེ་ནོག། དེ་བོ་མ་ཆ་ག་བོ་སངས་རྒྱས་ཀྱི་གོ་འཕང་དེ་ནས་མ་ཐོབ་པ་བར་དུ་དེ་ནས་དགེ་བ་དེ་མི་ཟད་ཅེས་དང་། ཡང་དགེ་བ་ཁ་ཅིག་གནས་སྐབས་ཀྱི་ང་དགེ་བ་ཅིག་ལབ་ཅེས་བྱས་ན་ད་འདི་ང་ཚེ་རིང་པོ་ཡོང་བར་ཤོག་ཟེར་དེ་གཅིག་པོ་ལ་བསྔོ་བ་བཅོ་ན་ཡང་བསྔོ་བ་འགྱུར་རེ་ཀྱག། ཡིན་ན་དེ་བྱང་ཆུབ་ལ་བསྔོ་བ་མེན་ནོག། དེ་ཚེ་རིང་པོ་ཡོང་ན་དེ་ནས་ག་ན་ཚར་ཆ་ནོག་ཁོ། ཡང་འཕེལ་བཏང་ཅེས་ནང་ཡང་སངས་རྒྱས་ཀྱི་གོ་འཕང་ཐོབ་ཅེས་ཚུགས་པ་ཁོ་ལུས་ས་མེད་ཀྱག། ད་ད་ལྟ་ང་དང་ཨི་ཀ་དག་ས་ང་དང་དགེ་བ་བཅོ་མཁན་པོ་ཅི་ཡ་བསྔོ་བ་བཅོ་ཟེར་ནོག་ཟེར་ན། ཐམས་ཅད་བདག་གིས་བྱང་ཆུབ་ཆེན་པོར་བསྔོ་ཟེར། ད་བྱང་ཆུབ་ཆེན་པོ་སངས་རྒྱས་ཀྱི་དེ་ནི་གོ་འཕང་ཐོབ་པའི་ཅེས་སི་དེ་ནི་རྒྱུ་ལ་དེ་ནི་བསྔོ་བ་ཡོད་ཞུས་ཟེར་ནོག། འོ་དེ་ག་ན་ད་ང་དང་དེ་རིང་ཚུགས་པ་ཨ་ནི་ཡན་ལག་བདུན་ནི་སྐོར་པའི་ནང་ང་ཨི་ལམ་རིམ་མི་ནང་ལ་དེ་ནི་ཕྱག་ཕུལ་ཅེས་ནང་མཆོད་པ་ཕུལ་ཅེས་ནང་དེ་ནི་ མཆོད་པ་ཕུལ་ཅེས་ནང་ཆོས་སྐོར་གསུང་བ་མཛད་དེ་སྐུལ་ཅེས་ནང་མྱ་ངན་ལས་མི་འདའ་བ་གསོལ་བ་བཏབ་ཅེས་དང་ཨ་ནི་ཡི་རང་བརྗོད་ཅེས་ཀུན་དེ་ནི་ང་དང་མཐུན་རྐྱེན་ཚོགས་བསགས་ཅེས་ཤིག་གི་ད་ཨ་ནི་ཁུངས་ལ་ཆ་ནོག། བཤགས་པ་ཞུ་ཅེས་པོ་དེ་ནི་འགལ་རྐྱེན་སྡིག་སྒྲིབ་སྦྱོང་ཅེས་སི་ཁུངས་ལ་ཆ་ནོག། ཡི་རང་གི་དེ་ནི་ཕྱོགས་གཅིག་དེ་རང་གི་དགེ་བ་བྱས་པ་ལ་དེ་ནི་དགའ་བ་སྒོམ་མཁན་པོ་རང་གི་དགེ་བ་སྤེལ་བ་ཟེར་ན་མང་པོ་འཕེལ་ཅེས་སི་གི་ནི་མཐུན་རྐྱེན་ལ་ཆ་ནོག། བསྔོ་བ་དེ་དེ་ནི་བསགས་པ་དང་སྦྱང་བ་དང་སྤེལ་བ་གསུམ་ཀ་ཨ་ནི་མང་པོ་འཕེལ་ཅེས་སི་གི་དེ་ནི་རྒྱུ་ལ་འགྱུར་ར་ནོག། དོན་དག་པོ་ད་ང་དང་ཨ་ནི་ཡན་ལག་བདུན་ནི་ག་ནི་ང་དང་དེ་ནི་ཁང་པ་ཅིག་གཙང་མ་བཅོ་ཡ་ཙོགས་ལ་ང་དང་སྡིག་པ་ཀུན་བཤགས་ཅེས་པོའང་དེ་ནི་ཡན་ལག་བདུན་པོ་ཨི་ཀ་ནས་ཡོང་ང་ནོག། དགེ་བ་མང་པོ་ཅིག་ང་དང་བསགས་ཅེས་པོ་ཡང་ཡན་ལག་བདུན་པོ་ཨི་ཀ་ནས་ཡོང་ང་ནོག། དགེ་བ་བསགས་མཁན་པོ་ཨ་ནི་གོང་ནས་གོང་དུ་སྤེལ་ལས་མང་པོ་འགྱུར་ཅེས་པོ་ཡང་ཨ་ནི་ཡན་ལག་བདུན་པོ་འདིའི་ནང་ལ་ཚང་སེ་ཡོད་དེ་ནོག་ཞུ་ཟེར། ཡ་དེ་ནི་ཨི་ནས་ག་ན་དེ་ནི་མཚམས་ཞུན། འོ་ཡ་དེ་ནི། འཇམ་དཔལ་དཔའ་བོས་ཇི་ལྟར་མཁྱེན་པ་དང་། ཀུན་ཏུ་བཟང་པོ་དེ་ཡང་དེ་བཞིན་ཏེ། དེ་དག་ཀུན་གྱི་རྗེས་སུ་བདག་སློབ་ཅིང་། དགེ་བ་འདི་དག་ཐམས་ཅད་རབ། དུས་གསུམ་གཤེགས་པའི་རྒྱལ་བ་ཐམས་ཅད་ཀྱིས། བསྔོ་བ་གང་ལ་མཆོག་ཏུ་བསྔགས་པ་དེས། བདག་གཞན་དགེ་བའི་རྩ་བ་འདི། དང་པོ་བརྗོད་ཕྱིར་རབ་ཏུ་བསྔོ་བར་བགྱི། བྱང་ཆུབ་སེམས་མཆོག་རིན་པོ་ཆེ། མ་སྐྱེས་པ་རྣམས་སྐྱེ་གྱུར་ཅིག། སྐྱེས་པ་ཉམས་པ་གོང་ནས་གོང་དུ་འཕེལ་བར་ཤོག། འཕེལ་བར་ཤོག། ཡ་ཇུ་ལེ།